ສະບາຍດີທຸກຄົນ ສະບາຍດີພໍ່ແມ່ພີ່ນ້ອງໝົດສູ່ຜູ້ສູ່ຄົນເນີ. ມື້ນີ້ເຮົາກໍມາແກງເຫັດຢູ່ເຮືອນເອື້ອຍບຸນມາທຸກຄົນ ເຫັດຕາບ ຫຼືວ່າເຫັດໂປະນັ້ນເອງ. ມີເຫັດເຜາະພ້ອມ ແກງໂລມດຽວ. ມີແຕ່ກິນແຕ່ເຫິງເນາະທຸກຄົນເອີຍ. ແກງເຫັດນີ້ກໍຫາຍາກພ້ອມ ເຂົາຂາຍຢູ່ໃນຕະຫຼາດກໍແພງ. ມື້ນີ້ເຮົາກໍໄດ້ມາແລ້ວທຸກຄົນ ເຮົາຈະມາເຮັດກິນ. ໄປທຸກຄົນໄປເຮັດກິນ. ໃຫ້ທຸກຄົນມາລ້າງເຫັດ ມັນກໍ ມາດາມຈານນະທຸກຄົນ ຕ້ອງເບິ່ງນີ້ປິ້ງໆເດີ. ມີຄວາມແປກຫູແປກຕາໄໝ? ມັນຍັງມີແນວເປັນນະ ເປັນເບິ່ງອອກຢູ່ ເພາະວ່າເຮົາມີຂົນຕານະ. ອັນນີ້ເຕັມ ຮູ້ຈັກບໍ່ວ່າຕໍ່ຂົນຕາເພາະເລີ ຕໍ່ຂົນຕາມາເພາະເຢຍແກງເຫັດ ມາເປັນ ມາດັງໄຟ ເຮົາເປັນຄົນດັງແລ້ວເນາະ. ອຸດສ່າຕໍ່ຂົນຕາມາ ອຸດສ່າຕໍ່ຂົນຕາມາຢ່າງນະ. ເຮົາກ່ອນນີ້ນະ ແກງກິນກັບອັນນັ້ນເລີຍ ອັນນີ້ນະ ແກງກັບແກງໃສ່ໜໍ່ໄມ້. ເຊີອີບໍ່ເບີອັນນັ້ນ ເບີຄືວ່າ ສົ້ມຕິວ ເຊີອີບໍ່ນະ ເຊີຄືວ່າ ເຫັນເຂົາເຊີ ເຂົາກໍຄືນ້ອຍອີ່ຫຼີຫະ ອັນນັ້ນພຸ້ນກະ ອຸ້ຍ ຄວາມຈິງຈະເປີດເຜີຍແລ້ວນະທຸກຄົນ. ເບາະກໍໄດ້ຊະ ທີ່ຈິງເຮົາຊື້ເອົາເຫັດນີ້ນະ ແຕ່ວ່າໄປຫາເນາະ ເຂົາໄປຫາແຖວເຂົາອອນລາຍ ບ້ານເຮົາດົງມັນມີຫຼາຍ ຍອດໜຶ່ງໄປ ເຂົາເຮີນະ ເຫັນເລີຍຈ້ະ ປະມານຍອດໜຶ່ງນີ້ແຫຼະ. ສອງຍອດເດີ ບໍ່ ຢູ່ສອງຖົງ ແກງສະເພາະມະລະ ແຊບ ເຂົາວ່າປົ່ນເຫັດຕາບນີ້ແຊບໃດ໋ ອຸ້ຍ ແຊບເດ້ ແຊບໃດ໋ ແຕ່ຢູ່ບໍ່ເຄີຍກິນ ເຫັດຕາບ ເຄີຍກິນແຕ່ປົ່ນເຫັດເຜິ້ງ ເຂົາວ່າແຊບຫວາ ແຊບຄືປົ່ນເຫັດເຜິ້ງ ຫຼືກ້ອຍເຫັດເຜິ້ງບໍ່ຈັກ. ຈັກເຕີງໆຕ່າງໆ ແຕ່ມື້ເຊົ້າພຸ້ນ ຫິວເຂົ້າຫິວນ້ຳເດ້. ໃຊ້ເວລາຕໍ່ຂົນຕາກະ 3 ຊົ່ວໂມງລະມັ້ງ ກັບອັນ ຖ້າເອົາເວລາຕໍ່ຂົນຕາມາແກງເຫັດກໍໜ້າຈະ ອີ່ມແລ້ວ. ໃຊ້ເວລາລ້າງເຫັດອີກຕໍ່ໄປ 8 ຊົ່ວໂມງບໍ່ຈັກ. ເຮົາຈະກິນໃຫ້ຄຸ້ມນະທຸກຄົນ ເພາະວ່າເຮົາບໍ່ໄດ້ກິນນານແລ້ວ. ມື້ນີ້ສະປີມາຊະເນາະ. ໂອ້ຍ ແລ້ວແຕ່ເຮີ້ຍ ນາງປີຢູ່ເຊີ. ສະປີຊອຍແລ້ວ. ມື້ນີ້ບໍ່ເຫັນໜ້າບໍ່ເຫັນຕາ ຫາຍຕົວ ຫາຍຕົວໄປໄຫນໄມ່ຮູ້ນະຈ້າທຸກຄົນ. ກໍໄດ້ເປີດອີກ. ເຫັນແລ້ວກໍນ້ຳລາຍເຫີຍເດ້ ແຕ່ແຊບເດ້ທຸກຄົນເອີຍ. ຫິວເຂົ້າເດ້ຕອນນີ້ນະ ເພາະວ່າຕອນນີ້ນະເປັນເວລາອັນ 3 ໂມງ 4 ໂມງຍັງ. ຄັນອັນດອກກະຈູມຊະເນາະ. ແຕ່ລະວັນ ຕື່ນແຕ່ດຶກ ເຂົາໄປຫາແຕ່ດຶກໄດ້ມາໄດ້ດອກກະຈູມມັນ ແຕ່ວ່າບໍ່ເຫັນດອກ ເພາະວ່າຖ້າມັນມີບານກໍຄືລະບໍ່ເຫັນດອກ. ເອີ ຄົນນີ້ກໍມາປາດເຫັດເຜາະນະ ເຮົາແກງກະ ຄັນເຮົາໄປປາດມັນມີເຮົາເນາະ ເຮົານັ່ງຄົນ ແກງກິນກໍຄືວ່າມີແຊບ ນ້ຳໂນມີເຮົາ. ໂອ້ຍ ອະໄລເປິງປາງວະ. ເຮືອນທາງຫຼັງກໍຢ່າໂຟກັສເດ້ພີ່ນ້ອງເອີຍ ເດັກນ້ອຍຫຼາຍກໍເລີຍແບບຮົກໆຈັກໜ້ອຍ. ວັນນີ້ສາວຈາດໜ້າເປັ່ງປັງອາຣາທຸກຄົນເດີ ມາດາມຈາດນະ ເປັນມາດາມເຕັມໂຕແລ້ວຄ່ະ. ເຂົາເອີ້ນມາດາມນະຈ້ະເນາະ ເອີ້ນແນະນຳມາດາມຈາດ FC ເອີ້ນນະ. ຢ່າເປັນຊົງຜົມໄປຕັດໜ້າມ້າ. ໃຈເດ້ ເປັນອັນນັ້ນໂລດ ມ້າດີດໂກລກ. ເອີ ມຶງເຮັດຕາມໄອ້ລົງສີດ້ວຍຫັ້ນ ສີໄດ້ບໍ່? ເອີ ສີປະມານສີ່ ເປັນສີ່ຕອນຫັ້ນນະ. ເຖົ້າແລ້ວເນາະ. ຢູ່ໜ້າກູນະ ພໍກູວ່າມີເຖົ້າຊະເດ້. ເຖົ້າ. ແຕ່ກູບໍ່ຄ່ອຍໄດ້ກິນ ເພາະເຈັບກະເພາະ. ເຜັດກວ່າໜໍ່ໄມ້ເຖົ້ານະ. ທ້ອງ ຍັງທ້ອງບໍ່? ກ້າວທ້ອງ ເຈັບທ້ອງ. ກິນເຂົ້ານະ ຄືແບບມີໄດ້ກິນເຂົ້າແບບມັນມີແລ້ວ. ຮະ? ມີແລ້ວ? ກິນກັບເຂົ້າມີແລ້ວ ກິນກັບເຂົ້າ. ຢ່າກິນລາບມາຈອງເດີ ເຈົ້າເປັນແນວລາບມາຈອງ. ມາຈອງ ມາຜັກກັນຈອງ. ບ້າ ມາຈອງຢູ່ກົກຈ້າ ທີ່ເຂົາເອົາມາແຕ່ຊຳເໜີ ໂລລະເປັນລ້ານເປັນລ້ານພຸ້ນເດ. ເຂົ້າອັນນັ້ນ ເຂົ້າຊອຍ. ເຮັດປະ? ແຕ່ກູມີເຈົ້າກໍພີ່ເດີ ຄືຖົ່ວເນົາ ເອົາຖົ່ວເນົາກັບຊີ້ນໝູໂຄດຽວນີ້. ມາທຸກຄົນ ເຮົາຊິມາເສີ ອັນນີ້ທີ່ອັນຜັກຊຸມຕິວ ນີ້ຜັກອີ່ຕູເນາະ ເຮົາເສີຂາດບໍ່ໄດ້ ແມງລັກ ບໍ່ຄົນໄທເອີ້ນນະ. ແລ້ວກໍອັນນີ້ຄືແບບໃບອັນມະລະທຸກຄົນ ໃບມະລະ ຊິເສີແບບນີ້ເລີຍພີ່ນ້ອງເອີຍ. ແລ້ວກໍອັນນີ້ກໍຊິເສີແບບນີ້ເລີຍເນາະ ເຮົາຊິກິນເບີມັນ ເສີພ້ອມດຽວເລີຍເດີພີ່ນ້ອງເອີຍ. ນີ້ ຄວິດ ແປ້ງນົວເທົ່ານັ້ນຈ້ະ. ສິ່ງທີ່ເຮົາໃສ່ເຍອະນະຄະທຸກຄົນ ຈະເປັນແປ້ງນົວທີ່ເຮົາຂາດໄມ່ໄດ້. ຍັງມີຕຳຈະນາງຊະໃດ ຈະນາງໄວ້ເສີແບບວ່າ ຮອດທີ່ຈະ ເອົາສ່ຳນີ້ພໍເນາະ ເພາະວ່າຢ້ານຜົງຫຼົ່ນ. ເກືອຄ່ະ ເກືອຢູ່ຖ້ວຍສີຟ້ານະ. ເກືອບໍ່? ເພາະວ່າອັນນັ້ນມັນເຮທຸກຄົນເອີຍ ກະປຸກມັນມີໄດ້ເຮ ມີໄດ້ເຮ ເອົາໄປໜ້າ ເກືອເມັດໃຫຍ່ໆ. ໄປທຸກຄົນ ດຽວໄປຄ້າງໝໍ້ເນາະ ເຮົາຈະຕຳອັນເຂົ້າເບີ ຕຳແຈ່ວທຸກຄົນເອີຍ ຕຳແຈ່ວເສີແກງເຫັດເຮົາ. ພໍໜຶ້ງເຂົ້າໜຶ້ງນ້ຳເນາະທຸກຄົນເອີຍ ເທົ່າໃດໜຶ້ງເຂົ້າໜຶ້ງນ້ຳ. ແລ້ວລະພີ່ນ້ອງເອີຍ ແກງນີ້ສຸກກໍພໍດີໜຶ້ງເຂົ້າຕໍ່. ເສີຫຼາຍບໍ່ນະ? ມີຕ້ອງເສີຫຼາຍ ສ່ຳເຮົາແກງໜໍ່ໄມ້ກໍໄດ້ເສີ ເພາະແບບວ່າມັນຂຸ່ນ. ມາທຸກຄົນ ແລ້ວລະ ຈົນເຢັນໄດ້ຖ້າສາວຈາດເນາະ ເພາະວ່າຂ້ອຍກໍເຮັດວຽກແດ່ ສາວຈາດກໍມາເຮັດວຽກເນາະ. ມາໜຶ້ງເຂົ້າ ມາໜຶ້ງເຂົ້າ ເຮົາກໍໜຶ້ງເຂົ້າຫາກະສຸກພີ່ນ້ອງເອີຍ. ກະຈົ່ງເພື່ອເຂົາແມ່ນຳທຸກຄົນເອີຍ ເຮົາກໍບໍ່ໄດ້ກິນໝົດເນາະ. ພໍບໍ່ໄດ້ກິນໝົດ ເຮົາກໍໝົດເລີຍ ແຕ່ວ່າມື້ແລງເຮົາໂຄ່ປານຳ ປາ ປານິນ. ມາເດີພີ່ນ້ອງ ກິນເຂົ້ານຳດຽວແລ້ວລະ. ມາເດີທຸກຄົນ ກິນເຂົ້ານຳດຽວ. ອ່ະ ຊິມດູຈ້ະ ແຊບໆ ວ່າຊັ້ນ ຊິມຊິໄດ້. ແຊບອ່ະ ໃຫ້ພໍອ່ອນເນາະ. ມັນເຢັນເນາະ ມັນຂົມໆ ອັນນັ້ນເນາະ ຂົມແບບແຊບໆ ຫັ້ນນະ. ຂົມໃບມະລະນະທຸກຄົນ ແຊບໃດ໋. ແບບ ມາພໍ່ແມ່ພີ່ນ້ອງເດີ ມາເດີພໍ່ແມ່ພີ່ນ້ອງເດີ. ບອກເລີຍວ່າສຸດໆ. ບໍ່ໄດ້ຕັ້ງໝົດເນາະ ຂໍອະນຸຍາດນັ່ງແບບນີ້ທຸກຄົນເດີ ເພາະວ່າຂ້ອຍນັ່ງຍາກ. ນ້ຳແບບພໍດີດຽວເນາະ ພໍດີເນາະ. ອ່ະ ທຸກຄົນ ຊິຈົບຄລິບແລ້ວເດີພີ່ນ້ອງ ເພາະວ່າຊິໄປຫາກິນເຂົ້າຕໍ່ ແລ້ວກໍຊິເຮັດກິນໄຂ່ແມ່ແຫ້ງເດີພີ່ນ້ອງ. ເອົາເປັນວ່າຄລິບນີ້ຂໍຈົບພຽງສ່ຳນີ້ເດີທຸກຄົນເດີ ດຽວພໍ້ກັນຄລິບໃໝ່. ຄລິບນີ້ຂໍຈົບພຽງສ່ຳນີ້ລະ ພໍ່ແມ່ພີ່ນ້ອງ ບາຍບາຍ.